ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 16 ሰብተምበር ሰነት 2022 ጅምዐት ቱ። እግል ዮም ዱሉይ ለህለ አክባር እግል እቅረብ እግልኩም። ክሰልፍ ፈርስ አክባር። ጠያር ለአለበን ጣኢራት ሐርብ አቶብየ መቀለ ዘብጠያ። ህድግ ሰላም አቶብየ እግል ልትዐወት ሐቆ ገብአ፣ ቅዋት ትግራይ ስልሖም እግል ልክረው ህሌት እሎም ትበሀለ። ለአቤ ርእስ አክባር ሰማ ጽንሐኩም፣ ተፋሲል ልተላሌ እግልኩም። ሐቆ ክልኤ አምዕል ናይለ ቅያደት ትግራይ ለእብ እትሓድ አፍሪቅያ ለልትመቃረሕ ህድግ ሰላም ዲቡ እግል ልሻርኮ ዱሉያም ክምቶም ሐቆለ ሸርሐው፣ ጠያር ለአለበን ጣኢራት ሐርብ አቶብየ መቀለ ክም ዘብጠያ ሰብ ስልጠት ናይለ መዲነት ሐበረው። እሊ ዲብ ዮም 13 ሰብተምበር ምን ገጽ ፈጅር እት ደዋይሕ ጃምዐት መቀሌ ወመሐጠት ተለፍዝዮን ወሶት ወያነ ክምሰል ገብአ ልትሀደግ ለህለ ዘብጥ ጣኢራት፣ ዲብ አዳሞም መደረት ክምሰል ሰበበ ሰብ ስልጠት መዲነት መቀለ ሐበረው። ዘብጥ ጋብእ እተን ለሀላ መሐጠት ተለፍዝዮን ወሶት ወያኔ፣ እት ሰፍሐት ረስምየት ናይ ፌስቡክ እተ ነሽረያሁ ኸበር፣ መሐጠት ተለፍዝዮን እብ ሰበትለ ለክፍ ጣኢራት ለጀረ እተ ደማር ምን ሳትላይት ፋግረት ክም ህሌት ሽርሕ ሀላ። እብሊ ዲብ መናሰበት ቅዱስ ዮሐንስ ገብአ ልትበህል ለሀላ ዘብጥ ጣኢራት ሕኩመት ፌደራልየት ኢትዮጵያ፣ ለህድግ ሰላም ሐር እግል ልብለሱ ክም ቀድር ፈርሀት ህሌት። ለእብ እትሓድ አፍሪቀ ለቀርበ ይማም ሰላም ቅያደት ጀብሀት ተሕሪር ወያኔ ትግራይ ልትከቦቱ እት ህለው፣ ሕኩመት ኢትዮጵያ እግል ለህድግ ሰላም ከበተቱ ሚ ኢኮን እንዴ አምሸሸት ምኑ፣ እት ዮም 12 ሰብተምበር ቅዋት ትግራይ እት ገሌ ደዋይሕ አቅሊም አምሐረ ህጁም ወደው እቼ ለልብል ሸሬሕ ፍግርት ህሌት። ቅስም ካርጅየት ትግራይ እብ መናሰበት ሰነት ሐዳስ እብ ግእዝ እተ አፍገረዩ ሸሬሕ፣ ወካይል ትግራይ እተ እብ እትሓድ አፍሪቅያ ለልትመቃረሕ ህድግ ሰላም እግል ልሻርኮ ክምቱ እንዴ ሸርሐ፣ ቅዋት ትግራይ ሐርብ እብ ሸፋግ እንዴ ባጥራ፣ እት ሰላም እግል ልሻርኮ ሓርያም ክም ህለው ለቅስም ሐበረ። ቅያደት ትግራይ፣ ለእብ እትሓድ አፍሪቅያ ይሙም ለሀላ ርኢስ ናይጄርያ ለዐለ ኦሉሳንጆ ኦባሳንጆ፣ ዲቡ ስቀት ክምሰል አለቦም ወለህድግ ሰላም፣ እብ አትመቃርሖት ናይለ አዜ ምን ስልጠቱ ልሳራሕ ለሀላ ርኢስ ኬንያ ኡሁሩ ኬንያታ እግል ልትመቃራሕ እንዴ ጠልቦ ጸንሓም ቶም። ሕኩመት ኢትዮጵያ ለእብ እትሓድ አፍሪቅያ ርቱብ ለሀላ ህድግ ሰላም ዲቡ ለትሻርክ ሰብዕ ነፈር ለበ ልጅነት ክም የመመት፣ ቅያደት ትግራይመ አዜ ምን እሊ ሐርብ ሐዲስ አንበታ፣ ድቁጣት ዐስከርየት ገብአቶም ሀላ እታ ልትበህል እቱ ለሀላ ወቅት፣ እተ ህድግ ሰላም ለሻርኮ ወካይሎም ክም የመመው ሐበረው። ሕኩመት አቅሊም ትግራይ እታ ምስል ሕኩመት ፌደራል ኢትዮጵያ ለገብእ ህድግ ሰላም፣ ሀለዮት ቅዋት ትግራይ፣ እስትፍታእ፣ ምልክየት ገርብ አርድ ትግራይ ወብዕድ መጣልብ እት ቤዕ ወሽራእ ክም ኢለአቴ እንዴ ልትከሐዶ እት ህለው፣ ሕኩመት ፌደራል ኢትዮጵያ ለህድግ ሰላም እት ሐንተ መራቀበት ደስቱር ኢትዮጵያ እግል ልግባእ፣ አምን ወስያደት ኢትዮጵያ እት ብቆት ለኢካሬ ሽሩጣት እንዴ ትቀድም ጸንሐት ተ። እትሓድ አፍሪቅያ ወብዕዳት ብዝሓት መአሰሳት ዐለም፣ ለእብ ቅያደት ትግራይ ንስት ለህሌት ከጥወት ሐዳስ ዲብ ለአይደ፣ ለዲብ ዮም 13 ሰብተምበር ለገብአ ዘብጥ ጣኢራት፣ ለዲብ ፍንጌላ እተ ሐርብ አትያም ለህለው፣ ዲብ ሕድ ስቀት ክም ኢተህሌ እሎም ለለርኤ ቱ ልትበህል ሀላ። ዎሮት ውቁል በዐል ስልጠት ኢትዮጵያ፣ ቅዋት ትግራይ ስልሖም ሐቆ ከረው ቱ፣ እት ህድግ ሰላም እግል ልትበጸሕ ለቀድር እት ልብል ሸርሐ። ወዚር ዴታ ሰላም ዲያንዳ፣ እት ዮም 12 ሰብተምበር እት ትዊተር እተ ነሽረዩ ክቱብ፣ ሕኩመት ኢትዮጵያ ምስላ ስልሑ ካሪ ለኢሀለ ቅዋት ትግራይ ህድግ ሰላም እግል ትእተ ክም ኢትቀድር ለልሐብር ረአይ ሃይብ ሀላ። ለበዐል ስልጠት፣ ለቅዋት ትግራይ ንሱእ ለሀላ መትከባት ህድግ ሰላም መባደረት ኢጃብየት ምንማተ፣ ለህድግ ሰላም እግል ልትዐወት ቅዋት ትግራይ ስልሖም እግል ልክረው ምህም ክምቱ ወደሐ። ቅያደት ትግራይ ረአይ ናይ እሊ መስኡል እተ ዶሎም ክም ኢትከበተው ተአመረ። ቀደም እለ፣ ቅያደት ትግራይ እት እትሓድ አፍሪቅያ ወእበ እትሓድ ይሙም ለሀላ ርኢስ ናይጄርያ ለዐለ አለሳንጆ ኦባሳንጆ ስቀት ክም አለቦም ወለህድግ ሰላም እበ ምን ስልጠቱ ልሳራሕ ለሀላ ርኢስ ኬንያ ኡሁሩ ኬንያታ እግል ልግበእ ጠልበ ዐለው። እትሓድ አፍሪቅያ ህዬ ስልጠት ርኢስ ናይጄርያ ለዐለ አለሳንጆ ኦባሳንጆ ሰነት እግል ቲዚድ ክም ቀረረ መፈወድ እትሓድ አፍሪቅያ ሙሳ ፈኪ ሐበረ። መትከበቶት ህድግ ሰላም ቅያደት ትግራይ እብ ቅዋት አምሐራ፣ ዐፈር ወሐሽም ሸዕብየት ከብቴ እግል ትርከብ ትም ኢኮን ለትአመረት ክም አለቡ እንዴ አሸረው ተቃሪር፣ እብ ፍንቲት ቅዋት አምሐራ፣ ቀድየት ምልክየት ወልቃይት፣ ጸገዴ ወሑመራ ለእብ ቅዋት ትግራይ ልትቀደም ለህለ ሽሩጣት ሐቆ ኢትሸጠበ፣ ለህድግ ሰላም ክም ኢልትከበቱ ቱ ለሐብሮ ለህለው። እት ዮም 24 አቁስጡስ ካልእ ዶል ሐርብ ሐቆ ለተአንበተ፣ ዴሽ ሕኩመት አቶብያ ምስል ቅዋት አምሐራ፣ ዐፈር ወዴሽ ሸዕብየት እንዴ ተዓወነ፣ ልትሓረቦም ክም ህለ እንዴ ሐበረው ቅዋት ትግራይ፣ ቅያደት ትግራይ ፈጅአት እግለ ህድግ ሰላም መትከባተ ለትፈናተው ጀሃት ረአዮም ሀይቦ ህለው። ሰሮም ቅዋት ትግራይ እተ ሐርብ ከሳረት ሰበት ሳደፈቶም ቱ ልብሎ እት ህለው፣ ሰሮም ላኪን ቅያደት ትግራይ ምነ ሐርብ ለቀድየት እብ ህድግ ሰላም ምን ትትባላህ ዝያድ መክሰብ እግል አቅሊም ትግራይ ክምተ ሰበት ፈሀመው ቱ ለልብልመ ኢትሐገለው። ሕኩመት ፌደራል ኢትዮጵያ ወቅያደት ትግራይ ዲበ ሐርብ ክል ምኖም ልትዐወት ክም ህላ፣ ዲብ ተዋስል እጅትማዒ ምንመ ሸርሐው፣ እት አርድ ለህሌት ሓለት ዐስከርየት እብ ሑር ላተ ሳልሳይት ጀሀት እግል ትትአከድ ቃድረት ይህሌት። እሊ ክእነ ዲብ እንቱ፣ ለዲብ ጅቡቲ እግል ልግበእ ቱ ልትበህል ለሀለ ህድግ ሰላም ክልኢቶም ጀሃት እብ ስቱር ናቅሾ ህለው ለልብል ከበር አስክ አዜ ተአኪደት ራክብ ይሀለ። ሕሰብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሰ መተንስየትና ዮም ሰለስ ሞዶ እንዴ ጸበጥና ማጽአምኩም ህሌና። ሰልፍ፣ ዐመል ጸላም ሰሓፈት ኤረትርያ እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና፣ እብ ሰበት ተደክል ኤረትርያ ሽኡን አቶብያ፣ መሐልል ወሕቁቅ እስታዝ ዐብዱረሕማን ሰይድ አቡ ሃሽም እግል ክርን ሰእዮብ ለሀበዩ ተውዴሕ። ሳልሳይ ወደንጎበ መውዱዕነ፣ በርናምጅ መስኡል ምንቱ፣ እግል ፊቃዶ አስጃን ኤረትርያ ለህለው መሳጂን እት ሐንቴ ለትብል አርእስ፣ ካትበት ይርጋለም ፍስሃ ለአዳሌቱ መውዱዕ አወላይ ክፋል። መታብዐትኩም ወሻረከትኩም ዲብ እንሰኤ አሰእዮብ እግል ነንብት። አምዕል ጸላም እት ሰሓፈት ኤረትርያ። ቀደም 21 ሰነት ቱ። እት ዮም 18 ሰብተምበር ሰነት 2001 እትሉይ ጽብሕ ምድር ለለትፈናተ ጽበጥ ለቀርበ ለዐለ ጀራይድ ናይ ካስ መካትበን እብ አንፋር አምን ዲክታቶር እስያስ አፈወርቂ ትከርደነ። ሙምተላካተን ሳደራ ወዲበን ሸቁ ለዐለው ሰሐፊይን ምን አብያቶም መካትቦም እንዴ ትነሰአው፣ አስክ ዮም አካነቶም ቅዊት ህሌት። እበ ንሳሉ ላቱ ወሳይል እዕላሙ በህለት፣ ራድዮሁ፣ ተለፍዝዮኑ ወጀሪደቱ፣ እግል ሸዐብ ለጀራይድ እግል ዶሉ ዱበ ሀላ። ለለትሐዘ ቀዋኒን ክምሰል ፈግራ ሽቅሉ እግል ለአተላሌቱ ለትብል ሐብሬ ምንመ ሀበ፣ እሊቱ ግድም 21 ሰነት ካምላት እንዴ ሓለፈ፣ እት 22ይት ሰነት ለእስተብደ ሀላ። እት ወክድ ሐጪር እንዴ ሸበ፣ ክመ ዘበን እስትዕማር እንግሊዝ እብ ዐረቢ ወትግርኛ ልትጠበዕ ለዐለ ንየት ሸዐብ ኤረትርያ ለሸሬሕ ጀራይድ ካስ፣ እበ ለተትፋቅድ ወዝያድ ምኑ እንዴ መስል ሻብብ ለዐለ ጀራይድ፣ እበ ህግያየ ሌጠ ትሰመዕ። አናቱ ሌጠ በዐል አማን። ምን ወድ ምንቱ እግልዬ ለለአትዐግብ? ምንቱ አነ ለኢሰምሐኮ እግሉ ክም ምራዱ ጠቤዕ እንዴ ቤላ፣ ክርን ሸዐብ እግል ትትለገም፣ ለእግል ሸዐብ እበ ሕድት ቅድረተን ሐቂቀት ለሓልፈ ለዐለየ ጀራይድ ብሕተ፣ ጊማይ ፈጅር ወደየን ከእስክ አዜ ህተን ወሰብአን ምክራዮም ትቀዌት። ምስል እሊመ፣ ለእብ ሑዳም ሰብ ንየት ወሰእየት ምስተቅበል ልትከተብ ለዐለ ክትበት ወሐልየት፣ እት ሰፈዮት ወመራጅዐት ውዛረት እዕላም ሸዕብየት እንዴ አታ፣ ክልመት እብ ክልመት ሌጠ እንዴ ኢገብእ፣ ሐርፍ እብ ሐርፍ እግል ልትሜመ አንበተ። እምበል እሊመ፣ እለ ክልመት እለ ነውከ፣ እለ ጅምለት እለ ምስሐ፣ እለ ልእከት እለ ቀይረ ለልትበሀል ህዬ፣ እት ሰፈዮት እግል ትብጸሕ ስኒን መታካይ ለአከ ሄራር እት ጥብዐት ኤረትርያ እት ታሪክ ጸሊም እንዴ ሰጀለ ነብር ሀላ። እብሊቱ ህዬ እት ክል ሰነት ኤረትርያ እት ለጀሞት ሰሓፈት እት እዲነ ለአኬት ደውለት እንዴ ትበህለት፣ ለእብ ሽማል ኮርያ ብሕትት ለዐለት ደረጀት እተ እንዴ በጽሐት፣ እብ እኪት ሰልፍ ትትረተብ ህሌት። እት አማን ለረከዘ፣ እብ መስኡልየት ለለሐሶ ሰሕፊይን ለትትመለክ ሰሓፈት፣ ምራድ ወንየት ሸዐብ ለለአተምም፣ እት ሽቅል ወሄራር እት ነፍሰ ለትደምን ወእግል ክድመት ሸዐብ ለትትበገስ ሕኩመት ህዬ፣ ምራየተ እንዴ ገብአለ፣ ነዋቅሰ እግል ተአትምን ወአክጣተ እግል ትሰዬሕ ነፈዐ። ሐብሬ ህሌት ምን ገብእ ህዬ፣ ሰሓፈት ወሰሐፊይን ካስ ንሳላ ወንሳል ሸዐብ ሰበት ተሐስቦም፣ አውለውየት እግሎም ተህይብ። አስክ አየ ተሄርር ክም ህሌት፣ እት እዝን ወዒን ሸዐብ ክምሰል በጽሕ ትወዴ። እሊ ቀዋኒን ወመቃይስ ድወል ዐለም እት ገብእ፣ ሕኩመት ሸዕብየት ላኪን፣ ሕቁቅ ወቀዋኒን ሰበት ኢትተባዕ፣ ወዲመ እት ፈውደት ወሕክም ቃባት እቱ ሰበት ነብር፣ እብ ድብአት ጀራይድ እንዴ ኢተአከፌ፣ ላመ ሰሐፊይን ዎሮት ከምን መስከቡ አካን ጋሪቱ እንዴ ነስአቶም፣ ክም ሰብ ጀሪመት ምክራዮም አቅዌት። ሸዕብየት ክመ እት ከደን እት ህሌት ተስተክድሙ ለዐለት አስሉብ ወሐሬ ኤረትርያ ክም ምን እስትዕማር አቶብያ አወልወለት፣ ምን ሰነት 1971 ምን አካን ሽቅሎም፣ መዓህዶም፣ መዳርሶም፣ አካናት ዕባደቶም ወብዕድ ትትለቀሞ ምክራዮም ጣቀወ ለዐለት ኤረትርይን አብርያ፣ እግላመ ሰሐፊይን፣ አምበል ሰሐፊይን ገብአው፣ ብዕድ ዘንብ ለአለቦም ምክራዮም እንዴ አቅዌት፣ አስክ እላ ዮም ሞቶም ወሐዮቶም ኢደሌት። ሕኩመት ሸዕብየት ዶል ለጀራይድ ደብአታ ተህይቡ ለዐለት ምስምሳ፣ ምስል ሲአይኤ ወወያኔ ወጠን እት ብቆት ከረው ምንመ ትቤ፣ ሐሰት ዲመ እንዴ ተአመነት ሰበት ኢትነብር ለሐቂቀት፣ ምነ ሸዕብየት ተህይብ ዐለት ሰኒ ወአማን ተክተልፍ ከሸዐብ ዮም ለሐቂቀት ዋድሐት እግሉ ህሌት። ለጀራይድ ክመ ለገብአ ልግበእ እዕላም ሑር እተ ወክድ ለህይ ሕኩመት ህግየ ሸዐብ ትስመዕ። አሳናይ ንውዴ። እሊ እንገይስ እቡ ለህሌነ አግቡይ በዳቱ ለልብል ሕኩመት ምን አክጠአት ለሳይሕ ሐብሬ ሀይብ ሰበት ዐለያ፣ ዲክታቶርይን ለፈርሁ ሰላሕየ ሰሐፊይን ወሰሓፈት ሰበት ቱ። እሊቱ ለእግል ዶሉ ዱብእ ሀላ ልትበህል ለዐለ ጀራይድ 21 ሰነት እንዴ ዋዳ አዳም ሰእየት በትከ ምኑ። ምን ኩሉ ለተአከሄ ለአብርያት ሰሐፊይን አምበል ዘንም ምክራዮም ቅዊት ህሌት። ክርን ሰእዮብ፣ ኩሎም ሰሐፊይን ካስ ወሕኩመት፣ መሳጂን ስያሰት ወብዕዳም ኩሎም አምበል ዘንብ፣ እብ አምን ወመኻበራት ዲክታቶር እስያስ ምክራዮም ቅዊት ለህሌት አብርያ እግል ልትዐተቆ ዲብ ጠልብ፣ ሸዐብ ኤረትርያ ምን እለ ነብር እተ ለሀለ ዐዛብ እግል ልትባላሕ፣ ክርንቱ እግል ለአስሜ ወንዳሉ እግል ለአተርድ ተአትፋቅድ። ሓይሳም መተንስየትና፣ አመል ጸላም እት ሕርስ ሰሓፈት ኤረትርያ ተሐንቴ ለትብል አርእስ፣ እብ መናሰበት ዝክረት 22 ሰነት ምን መደብኦት ሑር ሰሓፈት ኤረትርያ ወመሰጃን ሰሐፊይን ዱሊት ለዐለት ዘዐት ሰእዮብ ተ ለአሰመ ጸንሐኩም ወዲብላ ታመት ህሌት። ሰላም ሓንሳብ ምስ ኮነ ንጉሱ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም መሰል ብርሃን ተነፊጉ ዘልኣለም። ሰላም ሓንሳብ ምስ ኮነ ንጉሱ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም መሰል ብርሃን ተነፊጉ ዘልኣለም። ብሕብሪ ማዕሬና ከማና ጸለምቲ ሰብ ተጎዲኡ ትዝክሩ ዶ ሓደ ወቅቲ? ሓደ ክንዲ ሚልዮን ግዲ ሓሲቦሞ ማዕከናት ዜና ዓለም ብወርቁ ክበሓስ ገይሮሞ። ህዝብና ግን ተወጺዑ ባሲሱ በኺኑ ሓደ ክንዲ ሚልዮን ንትረፍ ሓደ ክንዲ ሓደ ዝሕለቐሉ ስኢኑ። ኣብ ዓድና ኣሲሙና ምድረ ጓና ኣይቀደውና ከም ሽም ዘይብሉ ንህቢ ፋሕ ኢልና ፈቐድኡ ንስምብይ ኣለና። ኣብ መሬትና ብስውር ሃሊቕና ብስደት ሰሃራ ዓናጽነትና ሓውና ፍረት ንናይ በደው ካራ ገለን ሰጊርና ዓለምና ምቂራ ክንትርሳዕ ድያ ናይ ባሕሪ ቅልውላው ኣየወ ሽዑ ጃልባ ክትግናዓ በሰላ ሊብያ መዓስከካ ሓዊ ዝገደደ ንዘክር ናይ ሲናይ። ደው ንበል ንመሰልና ንልዓል ንመሰልና መጠን ዓለም ክትፈልጠልና ንዛረብ ጸገምና ዓው ኢልና ሎሚ እንተ ዘይሓቲትና ጽባሕ ንጎ ገዛእ ታሪኽና ሓሰብትና ሎሚ እንተ ዘይሓቲትና ጽባሕ ንጎ። ምስ ኮነ ንጉሱ፣ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም፣ መሰል ብርሃን ተነፊጉ ዘልኣለም። ጸላም ሓንሳብ ምስ ኮነ ንጉሱ፣ ዝሓተቶ ፍትሒ መዓስ ተመሊሱ? በቃ፣ በቃ ኮይንዎ ተባሒቱ ብጸላም፣ መሰል ብርሃን ተነፊጉ ዘልኣለም። ብሕብሪ ማዕሬና ከማና ጸለምቲ ሰብ ተጎዲኡ ትዝክሩ ዶ ሓደ ወቕቲ? ሓደ ክንዲ ሚልዮን ግዲ ሓሲቦሞ ማዕከናት ዜና ዓለም ወርኡ ክበሓስ ገይሮሞ። ህዝብና ግን ተወጺዑ ባእሲሱ በኺኑ፣ ሓደ ክንዲ ሚልዮን ንትረፍ፣ ሓደ ክንዲ ሓደ ዝሕለቐሉ ስኢኑ። ኣብ ዓድና ኣስኢሙና ምድረ ጓና ኣይቀደውና ከም ሽም ዘይብሉ ንህቢ ፋሕ ኢልና ፈቐድኡ ንስምብይ ኣለና። ኣብ መሬትና ብስውር ሃሊቕና ብስደት ሰሃራ ኣናጸነትና ሓውና ፍረድ ንናይ በደው ካራ ገለን ሰጊርና ዓለምና ምቂራ ክንትርሳዕ ድያ ናይ ባሕሪ ቅልውላው ኣየወ ሽዑ ጃልባ ክትናዓ በሰላ ሊብያ መዓስ ከካ ሓዊ ዝገደደ ንዘክር ናይ ሲናይ። ደው ንበል ንመሰልና፣ ንልዓል ንመሰልና፣ መጠን ዓለም ክትፈልጠልና፣ ንዛረብ ጸገምና ዓው ኢልና፣ ሎሚ እንተዘይሓቲትና፣ ጽባሕ ንግሆ ገዛእ ታሪኽና ንሓስብ ኢና። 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 ኬረን ሰእዮብ። ብስምላህ ወሹክረን፣ ሐውና ዓድል እግል እለ ፍርሰት ለሀብካኒ። ብንስበ እግል ተደኩል ናይ ኤሪትርያ ዲብ ሽኡን ኢትዮጵያ፣ ጠብዓን ኤሪትርያ አው ለንዛም ዲብ ኤሪትርያ ለህለ፣ ዲብ ኢትዮጵያ ልግበእ ወዲብ ሱዳን ወምን ቀድርመ ድወል ብዕድ ዲቡ፣ እተ ብዛት ዲበ ድወል ጅዋር፣ ምን ተደኩል ባጥር ኢለአምርኒ፣ ያኒ ምን አወል ሱልጠት እንደ ኢጸብጥ ሜዳንመ እንደ ሀለ ዳይመን፣ ላኪን ለወቅት ለይ እግል ደዓም እግል ሰውረት ለትበሀል ዐለ እንዲኮን፣ ተደኩላት ዐለ እግሉ፣ ዐላቃት ወኩሉ ሸይ ዐለ እግሉ፣ ያኒ ደውለት ክም ገብአ ጠብዓን ለተደኩላት ሽወየ ጃንብ ስልቢ ጸብጠት ወሙዓረዳት ናይ እሊ ዐድ ወናይ ለይ ዐድ ልድዕም ገብአ፣ ያኒ ወተደኩላት ሽወየ ወቅተ ወሓዚ ዐለ እግላኒ፣ ለአኑ ሱዳን ልግበእ ኢትዮጵያ ለሕኩማት ዲቡ ለዐለት ሕኩመት አልበሺር ዲብ ከርቱም ወሕኩመት መለስ ዜናዊ ዲብ አዲስ አበባ፣ ኩሎም እግል ኤሪትርያ ዳዕማም ዐለው። መዋቅፎም እስትቅላል ኤሪትርያ እግሉ ዳዕም ቱ። ወምስል ኤረትርያ ባጥራም ዐለው። ፈእለ ዐላቀት ሰኔት እለ እብ ሰኔት ወእግል ትዋስል ወቀድረት ዐለት፣ ላኪን ለናስ ዲብ አስመረ ለሐክም ለህለ፣ እሊታት ኩሉ ዲብ እዕትባር ይአተዩን ወዲብ መሻክል ወዲብ መታሃት አተ እግል ኒበል እንቀድር። ያኒ፣ ብንስበ እትሊ ለሐርብ ለጀረ ለህለ እዜ ዲብ እሊ ወቅት እሊ፣ ለቀራር ጠብዓን ዲብ ኤረትርያ ኩሉ ቀራር ናይ ኦሮት ናስ ቱ ለረኢስ፣ ማዕነቱ ረኢስ ኢሳያስ አፈወርቂ ህቱ ቱ ለአምር ወናሂ። ሐተ ለውዘራሁ ወለቃደቱ ለዐስከሪን ወኩሎም ሙጀረድ ልኡካም ወለጠልበዩ ምኖም ነፍዞ እንዲኮን፣ ሱልጠት አለቦም ወፍረስ ናይ ሙናቀሻት ወያኒ በርለማን አው መጅልስ ናይ ውዘራእ ለልሐልፍ ቀራራት ተቅሪበን ይሀላ እግል ልትበህል ቀድር፣ ያኒ ዲብ ኤረትርያ። ኩሉ ለቀራራት ምን መክተብ ረኢስ፣ ምን ረኢስ ቱ ለመጽእ፣ ወልባቂ በስ ነፍዝ፣ ያኒ ለቀራራት እንዲኮን እግል ልቃወሙ ወሊታት ፍረስ ለብዲቡ ዐድ ኢኮን፣ ያኒ ማዕነቼቱ። ለብዕድ መውዱዕ ናይ ጅኑድ ናይ ኤረትርያ ዲብ ኢትዮጵያ ሀለዮቶም አው ዲቡ እስትሽሃዶም፣ ለጅኑድ ጠብዓን መእሙሪን ቶም፣ ሙሂመት ትትሀየቦም፣ ወእለ ሙሂመት ጠብዓን እግል ድፋዕ ዐን አልወጠን ወእግል ኩሉ ለሓጃት አዳም ለኢለአክተልፍ ዲቡ እግሉ እንደ ትበህላት፣ ፈለጅንዲ ዝኑብ አለቡን፣ ያኒ ለአዋምር ለተሀየበቱ ቱ ለነፍዝ፣ ወእብለ አዋምር ዛቱ እሸገይ ሰላመ ኢለአምርኒ፣ ያኒ እስክ ለዐድ ለበጽሕ ወሐር ለመዕረከት ትትፈተሕ ሙምክን እንደ ኢለአምርመ ባጽሐ ገብእ፣ ያኒ። ወጠብዓን ጅኑድ እግል ለአስተሽህዶ ዲብ ኢትዮጵያ ልግበእ ወላ ሐተ ዲብ ዳክል ኤረትርያ ለልትሐዜ ኢኮኒኒ። ለአኑ ለሩሕ ናይ አዳም ዐባይ ተ። ፈሐርብ እምበር ክሳረት መክሰብ ብዙሕ አለቡኒ። ያኒ ሐተ ምን ከስባመ ለሐርብ ለመዕረከት ምን ተአንተስር ዲበ፣ አርዋሕ ናይ አዳም ወአጅሳድ ናይ አዳም እንደ ከሰርካቱ ለተመጽአ፣ ያኒ ፈለክሳረት ሀሌት ዲበ ማዕነት ሸይቱ። እብሊ ሰበብ፣ አይ ሓክም እግል ሸዕቡ ለፈቴ ወእግል ሸዕቡ ሰኔት ለለሐዜ ሐው ገብአ ወእግል ዐዱ፣ ሐርብ አክር ከያር ቱ ለገብእ፣ አወል ከያር ኢገብእን። ያኒ ሕርየት ናዩ ዳይመን ለሐርብ ከፎ እንደ ወዴከ ትትፋደየ፣ ያኒ ትፈግር አው ትረይም ምነ። ጀበርከ ዲበ ምን ገብእ፣ ጠብዓን ከያር አለብከ ምን ገብእ እሊ ብዕድ ቱ። ላኪን ከያራት ብዝሕት ህሌት፣ ዳይመን ለሐርብ እግለ አውለውየት ኢተህይባን፣ ያኒ ብዕድ አውለውያት እግሉ ክታብ ተቅድር እብ ሰላም ለልትፈታሕ መሻክል ወክእነ። ላኪን እትየቶም ዲብ ኢትዮጵያ ሀል ቃኑኒ ቱ አው ኢኮኒን ለልብል ሱኣል፣ ጠብዓን ቃኑኒ ቱ፣ ለአኑ እትፋቅ ሐስለ ቤን ኢትዮጵያ ወኤሪትሪያ፣ ወእሊ እትፋቅ እሊ ተዓውን አምኒ ሀለ ዲቡ። ለሐምስ ንቃጥ ዲብ አስመረ ለትወቀዐየ ትግበእ ወለ ለሰቡዕ ንቃጥ ዲብ ጅደ ለትወቀዐየ ኩለን ጃንብ አተዓውን አልአምኒ ሀለ ዲበን። ፈአይ ደውለት ተዓውን ሐወ ወቀዐት ምስል ካልአይት ደውለት አው ምስል አክተር ምን ደውለት፣ ምን አጠቢዒ ለተዓውን እሊ ሐቆ አትሐዘየን እግል አስተክድማሁ ቀድረ ያኒ። ለምሽክለት ናይለ አንዚመት ዲብ አዲስ አበባ ወዲብ አስመረ ለህሌት፣ እሊመ እንደ ሀለ፣ እብሊ ሰበብ ናይ ተዓውን እቡ አትያሙ ሌና ለመዕረከት እሊ እግል ሊበሎ ኢቀድረውኒ። አርበዕ ሸህር ለሐርብ ዶል አስተብዴት፣ ኤረትርያ ይሀሌነ ቱ ለሐርብ። ወዚር ኻርጀት ኤረትርያ ዑስማን ሳልሕ ቤለ፣ ንሕና እለ ሐርብ አህልየ ናይ ኢትዮጵይን ቱ እዴ አለብነ ቱ ልብል ዐለ። ሕኩመት ኢትዮጵያመ ሀለው ይሀለው እብ ሸክል ረስሚ ትትሃጌ ዐለትኒ። ሐር ለድቁጣት ናይ ካርጅ ክም በዝሐት ወአምራም እሌነ አትያም እሌኩም ወፍገሮ ወክነ ክም ቤለዎም፣ ሐቆሁ ተሐው አርበዕ ሸህር ለሐርብ ክም አስተብደ፣ አቢ አሕመድ አስመረ እንደ ጌሰ ወምን አስመረ ክም አቅበለ፣ ቤላነ አተፋቅነ ከምስል ረኢስ እስያስ አተፋቅነ ከሌነ፣ ለጅኑድ ናይ ኤረትርያ ዲበ ሕዱድ በስ፣ ለአኑ ለጄሽ ናይ ኢትዮጵያ ዲበ ሕዱድ ለዐለ ሰበት፣ ወያነ ትግራይ ምስሎም እግል ለትሓርብ ጅወ አተ፣ ከለ ሕዱድ ዲቡ ጻንሓም ህሌና፣ ላኪን ጄሽ ኢትዮጵያ ዶል ለቀብል ለሕዱድ እግል ልዕቀብ፣ ንሕና እግል ነንሰሕብ ቱ እንዴ ቤለይና፣ እብ ክእነ እተፈቅነ ምስል ረኢስ እስያስ እንዴ ቤላ ተሃገ። ፈእሊ ምን ለረኢከ ለጠሪቀት ናይለ ሽቅሎም፣ ያኒ ሙዕወጀ ዐለት፣ ማዕነት ሰኔት ይዐለትኒ። እንዲኮን ደውለት ነፍሰ ለተሕተርም ሐው ደሩሪ ገብአ እግል ትእቴ ዲብ ሐተ መዕረከት በርዶ፣ እዕላን ትወዴ ብመውጅብ እሊ ናይ እትፋቅ ለህለ ቤናትና ወእሊ መቀለ ለህሌት ቅወት የኒ፣ ኸጠር እግል ሕኩመት አዲስ አበባ ወኸጠር እግል ሕኩመት አስመራ ተ። ወለን ክለ ሕኩማት የኒ እትፋቅያት ሀለ እግለን ወእግል እሊ ኸጠር ሙሽተረክ የኒ እግል ልወርኬ ወክነ ምን ልብሎ፣ ለአዳም ዛቱ ወፈህመዮም ዐለ ወለ ዓለም ከማን ድቁጣት ብዙሕ ወኢወደ ዲቦምኒ። ላኪን እላመ ሰበት ኢወደው ለመዕረከት ናይ ዲፕሎማስየት ከስረወ። ከስረወ በስ እንዴ ገብእ ነፍሶም ከማን አክሰረወ አው ከማን አርኸሰወ ያኒ። አርኸሰወ ማዕነቸ ሚ ቱ? እንደ ተሐሰ ወእንደ ይህሌኮ እንደ ትብል ዐልከ ሐቆ አርበዕ ሸህር፣ ላ፣ ላ፣ ጄሸ በስ እተ ሕዱድ እግል ክረዩ ቱ እንዲኮን ወጄሽ ኢትዮጵያ ዶል መጽእ ላከ አማክን ናይ ኢትዮጵያ እግል ሒደጉ ቱ ዶል ትብል፣ እሊ አትራከሶት ምን አወል አፉ ክምሰሉ ኢቤልከ። ፈእሊ ወድ እለ ህለ ዲቡ ለመዋዲዕ ማዕናተ። አዜ ለእስያስ፣ ሕኩመት እስያስ ሰቅጠት ምን ገብእ፣ ከፎ ገብእ ሙዓለጀት መለፍ ናይ ሐርብ ናይ ኢትዮጵያ ለኢትዮጵያ፣ እሊ ጠብዓን ደሩሪ ቱ። እሊ መለስ ሐቆ እስያስ ሰቅጠ ምን ገብእ ወንዛም ዲሞቅራጢ፣ ንዛም ሸዕቡ ለለሕተርም መጸ ምን ገብእ፣ ሽቁል ብዙሕ ሀለ እግል ልትሐዜ ቱ። ለጅኑድ መፍቁዲን በስ እንዴ ገብእ፣ ሸዐብ ብአክመሉ ፍቁድ ሀለ፣ ያኒ ዐሸራት አልአላፍ፣ ዐሸራት አልአላፍ ምክራዮም ቅዉይ ቱ፣ እሽ አተው ኢልትአመርኒ፣ ያኒ ለጅኑድ ዐለ ለገል ሐው ብለ ጀሃት ጋይሳም ዐለው ክእነ ትበህለ ምን ገብእ፣ ሙምክን ዐለ ለገል ተአምር፣ ሙምክን ሐው የቅበለውኒ፣ እትለ ዐድ ለገይሶ ዲበ ክእነ አስተሽሀደው ገብአው ክእነ ልትበህል፣ ያኒ። ላኪን አዳም ህሌት ዲብ ኤረትርያ፣ ያኒ ምን አብያታ ወምን ሸዋርዕ ወምን አማክን ሸغለ እንደ ትነሰአት ወአካነስ ከዘ ቅዉይ ቱ፣ ያኒ እሙር ኢኮኒን ሀለው ዲብ ሐያት ወለ ማይታም ቶም። ፈእሊ ኩሉ ሽቁል ብዙሕ እግል ለትሐዝዩ ቱ፣ ሙፈውድያት እንደ ወዴከ፣ ሐተ ሙምክን ውዛረት እንደ ወዴከ፣ ውዛረት አልመፍቁዲን፣ ሚዛንየት እንደ ወዴከ፣ እሊ ኩሉ እግል ልትፈተሽ ቱ። እለ ሸዕብየት ወእለ ኢሰያስ ጀራይም ለአርተከበው ዲብ ሸዕብ ኤረትርያ ናይ ዮም ወማለ በስ ኢኮኒን፣ ያኒ ስኒን ዋዲ ቱ። ፈብዙሕ እሊ መለፍ ዐቢ እግል ልግባእ ቱ፣ ውዛረት ገጽ ለትሐዝዩ ቱ፣ እብ ናየ ረአይ ያኒ። ወላኪን እንሻአላህ ረቢ ኼር ለአምጽእ ቱ ለዐድነ ወለ መንጠቀትነ፣ ብማ ፊሃ መንጠቀት ኢትዮጵያ እብ ትግራያ ወመንጠቀት ሶማል ወሱዳን ወኩል ለዓለም ሰላም ልክረ ዲቡ ረቢ ወረኻእ ልክረ ዲቡ ወሑካም ሰንያም ለምጽኡ እንሻአላህ። ወደሐንኩም። ሰአል፣ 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 ሕናቱ ሰውረት ወዴና፣ ውላታ ገለት በዴና። ሕናቱ ሰውረት ወዴና፣ ውላታ ገለት በዴና። ሰአል፣ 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 ሕናቱ ሰውረት ወዴና፣ ውላታ ገለት በዴና። ሕናቱ ሰውረት ወዴና፣ ውላታ ገለት በዴና። ኤሪትርያ ዐድናታ፣ ዐልነ ዲበ ወህሌና። ለታሪክና። ናሽፍ ያለ አጽማዮም ሹሀዳ ለሰውረትና። የሀው ከፍ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰብ በዳር፣ ሐቴ ተዘዐትና ቴምቦሎ መትፈንታር፣ ቴምቦሎ መትፈንታር፣ ሐቴ ተዘዐትና ቴምቦሎ መትፈንታር፣ ቴምቦሎ መትፈንታር። ሰአል፣ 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 ሕናቱ ሰውረት ወዴና፣ ውላድና እግለት በዴና። ሕናቱ ሰውረት ወዴና፣ ውላድና እግለት በዴና። ሰአል፣ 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 ሕናቱ ሰውረት ወዴና፣ ውላድና እግለት በዴና። ሕናቱ ሰውረት ወዴና፣ ውላድና እግለት በዴና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ኬረን ሰእዮብ። መስኡል መን ቱ? መርሐባ ብኩም ሓይሳም መተንሴት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ካትበት ወሻዕረት ይርጋለም ፍስሃ፣ እግል ፊቃዶ ተስጅን እስፍያ ለህለው መሳጂን እት ሐንቴ ለትብል ርእስ ለአዳሌት መውዱዕ አወላይ ክፋል እግል ንቀድም እግልኩም ቱ። እትሊ አወላይ ክፋል አስማይ ናይላ እግል ዝያድ 12 ሰነት ስጅን ማይ ስርወ ለህለውመ እግል ትሽረሕ እግልናቱ መታብዐት በኪተት። ስጅን እስክ ለዐልኮ እተ መደት፣ ሰለስ ዐባዪ መጃምዕ ዐለያ። እለን መጃምዕ እለን፣ ለምን ኤረትርያ እንዴ ሀርበው ድወል ብዕድ ገይሶ ለዐለው፣ ለእብ ስግር ዶብ ለልትአመሮ ኢሸምልኒ። እለን ለእለን ዘከርኮ ሰለስ መጅሙዓት፣ ክል መጅሙዓት ዝያድ 20 ነፈር ከምክም ዐለት። ለእብ ዕምር ለትቀደመው እማት ወአበው ለዐለው እታ፣ ወዝያድ ህዬ እማት ለበዝሐያ እታ መጅሙዓት ለበዝሐው ምኖም፣ ምን ሰጀነው እት ዐስረይት ሰነቶም እት ወርሕ 5 ሰነት 2017 ፈግሮ እት ህለው፣ ክልኤ ምነ እማት ሐዋነ እስክ አዜ እተያ ክም ህለው አክል ሕድ ኢልትአመራኒ። እት ዝንዛነት 55 እግል ሰኖታት ለሰጀነ እስቲፋኖስ ለልትበህል ነፍስያት እንዴ ወዳ እት ሻሬዕ ትጠለቀ። ሀብታጽዮን ለልትበህል ነፈር ፖሊስ ምስል ለመጅሙዐትለ ስጁን ዐለ። ላኪን ምስለ ኢፈግራኒ። እብ ሰለስል እንዴ ተአሰረ፣ እት ዝንዛነት 13 ሰነት ዋዲ ሀላ። ትጃር፣ አንፋር ፖሊስ፣ አምን ወብዕዳን ሸባባት ለትከምክም መጅሙዐት ዐባይ ዐለት። ሐምስ ምን እለ መጅሙዐት እለ እት ከረም ሰነት 2011 ፈግረው። አርበዕ ሰነት ሐቆለ ሰጀነ፣ እት እስብዳልየት ሐሊበት ለትወፋ ኮሎኔል ገብረእዝጋብሄር ገብረማርያም ወዲ ገሬ፣ ዲብለ መጅሙዐት እለ ዐለ። ዎሮት ብዕድ ምነ ብዲር ምን ስጅን ለፈግረው ካልእ ዶል ሰነት 2014 ሰጀነ ወዲብ ስጅን ነብር ሀላ። ሳልሳይት መጅሙዐት ለአነ ዐልኮ እታ እት ገብእ፣ ልብ እንደ ዜና በህለት እብ አንፋር እዕላም ትሰሜ ለዐለት ተ። ምን ኤረትርያ እት ለሀርቦ ለትጸበጠው፣ ምን ደነግብ ሰነት 2009 ዝያድ ህዬ፣ ሰነት 2010 ለሰጀነው፣ እብ መጃምዕ ወአፍራድ ብዝሓም መሳጂን እትሊ ስጅን እሊ ህለው። ገሌሆም ሐሬ አስክ ዐላ ወዐዲ አበይቶ አግዐዘዎም፣ ውሕድ ለትመስል መናበረት እኪት ለሓልፎ ህለው። ዲብላ እግል ኦሮት ነፈርመ ለኢትከፌ 2 ምትር እብ 2 ምትር ለሸቄት ዝንዛነት፣ ዲበ አስክ ሰለስ ነፈር ነብሮ ክም ህለው ኸበር ሀለ እግልዬ። ከአፎ ነብሮ ዲበ ክም ህለው እግል አትዋይን ወሕሰብ ምን እቤ፣ ኩሉ ከብደ ዲብዬ። አስክ እላ መሓከመት ለኢረአው፣ ዲብ ስጅን ማይ ስርወ 12 ሰነት ስጁናም ለህለው፣ ለአትፈናተ ሕማማት ወምስክነ ገሮብ ለቦም፣ ወዲበ ስጅን ለተዐዘቦ ለህለው አንፋር እግል እሽረሕ እግልኩም። ኮሎኔል ሰለሙን ብርሃኔ፣ እዳረት ወማልየት ፖሊስ ኤረትርያ ለዐለ፣ ኮሎኔል አስመሮም ገብረወልድ ወዲ ገብረወልድ፣ መስኡል መዳፍዐት ጀራይም ለዐለ፣ ኮሎኔል ጎይትኦም ገብረስላሴ ወዲ በኺት፣ መስኡል ተሕቂቃት ጀራይም ለዐለ፣ ሌተናል ኮሎኔል ኢሳያስ ዮሴፍ ወዲ ዮሴፍ፣ ሜጀር ተስፋልደት እያሱ፣ ሜጀር ፍሬዝጊ ሀብታይ፣ ሌተናል ተክኤ ገብረሂወት፣ ተስፈአለም መንግስትአብ እሊ ታጅር ቱ፣ ዘርአጋብር ገብረሂወት እሊመ ታጅር ቱ፣ ቦኽሬ መብረህቱ እሊመ ታጅር ቱ፣ ኢንጂነር ዳዊት ሀብተማርያም፣ ጂኦሜትራ ማቴዎስ ሀብተማርያም፣ ሜጀር ጎይትኦም አርአያ ወዲ ቢኒ፣ እሊ ሰነት 2011 ፋግራ ወሐሬ ሰነት 2014 ምን ሐዲስ ሰጀነ። ጸጋይ፣ ሕሩይ፣ ተስፈአለም፣ ተኽሌ፣ አስገዶም፣ ሰለሙን፣ እት ካልኣይ ክፋል ናይ እሊ ክቱብ እብ ፋይሕ እግል ህደግቦም ቱ። ሀብታጽዮን ገብረሚካኤል ነፈር ፖሊስ እት ገብእ፣ ምን መጅሙዐት ለእብ ዕምር ለትቀደመው እማት ወአበው እት ስጅን ለተርፋ ቱ። ሐጎስ ሰነት 2008 ምን ምስር እግል ለአቅብሎ ምነ ትቀሰበው እት ገብእ፣ ምነ ምስሎም መጽአ አንፋር እንዴ ፈንተው እት ማይ ስርወ ለሰጀና ቱ። ቃኑን እግል ወጠን ወሙዋጥኒን ወዓኢላት ደማን ቱ። ኢሀለዮት ቃኑን ህዬ ፈውደት ሰብብ። ለገብአ ልግበእ ሰጂን ለሓልፈ እኪት መንበረት ሌጠ እንዴ ኢገብእ፣ ውላዶም፣ ዋልዴኖም፣ ሐዎም፣ ሐዋቶም፣ አቃርቦም፣ መሳኒቶም ወሰብ አምሮም ስጁናም ህለው ልብሎ እት ኢኮን፣ እብ አከይ መንበረት፣ ሸቀላት፣ ሰፈላል፣ እት መቅጠኖም እበ ትትከሬ ዐዛብ ወለተርፍ ሽንርብ ክፋል ናይላ መዋጥኒን ኤረትርያ ለሓልፉ ለህላ ዝልም ቱ። ሓይሳም መተንስየት በርናምጅ መስኡል ምን ቱ። ካትበት ወሻዕረት ይርጋለም ፍስሃ፣ እግል ፊቃዶት አስጃን ኤረትርያ ለህለው መሳጂን እት ሐንቴ ለትብል ርእስ ለአዳሌቱ ወዲብ ሰፍሐተ ለነሽረቱ መውዱዕ አወላይ ክፋል ዲብ ለታምም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። መታብዐትኩም ነሐምድ። ስኒን በኬኪ ሐያቲ ልብም ከፌኪ ክለስኪ አንቲ አና ባዕዲ አስተግፊርኪ። ስኒን በኬኪ ሐያቲ ልብም ከፌኪ ክለስኪ አንቲ አና ባዕዲ አስተግፊርኪ። ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። ስኒን ሐለከ ወስኒን በኬክ ዎሮ ይሰለኒ። ምማ ሐለከ ወምማ በኬክ ምን አገነኒ። ስኒን ሐለከ ወስኒን በኬክ ዎሮ ይሰለኒ። ምማ ሐለከ ወምማ በኬክ ምን አገነኒ። እብ ሰበትኪ ሕኑን አና ኸላስ ቀሀር ነሴኒ። ክለስኪ ዮንቼ አና ባዕዲ አስተግፊርኪ። ሐይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ሐቆ ክልኤ አምዕል ናይለ ቅያደት ትግራይ ለእብ እትሓድ አፍሪቅያ ለልትመቃረሕ ህድግ ሰላም ዲቡ እግል ልሻርኮ ዱልያም ክምቶም ሐቆለ ሸርሐው፣ ጠያር ለበን ጣኢራት ሐርብ አቶብያ መቀለ ክም ዘብጠያ ሰብ ስልጠት ናይለ መዲነት ሐበረው። እሊ ዲብ ዮም 13 ሰብተምበር ምን ገጽ ፈጅር እት ደዋይሕ ጃምዐት መቀሌ ወመሐጠት ተለፍዝዮን ወሶት ወያነ ክምሰል ገብአ ልትሀደግ ለሀለ ዘብጥ ጣኢራት፣ ዲብ አዳም መደረት ክምሰል ሰበበ ሰብ ስልጠት መዲነት መቀለ ሐበረው። ዘብጥ ጋብእ እተን ለሀላ መሐጠት ተለፍዝዮን ወሶት ወያኔ፣ እት ሰፍሐት ረስምየት ናይ ፌስቡክ እተ ነሽረያሁ ኸበር፣ መሐጠት ተለፍዝዮን እብ ሰበትለ ለክፍ ጣኢራት ለጀረ እተ ደማር ምን ሳትላይት ፋግረት ክም ህሌት ሽርሕ ሀላ። እብሊ ዲብ መናሰበት ቅዱስ ዮሐንስ ገብአ ልትበህል ለሀላ ዘብጥ ጣኢራት ሕኩመት ፌደራል ኢትዮጵያ፣ ለህድግ ሰላም ሐር እግል ልብለሱ ክም ቀድር ፈርሀት ህሌት። ለእብ እትሓድ አፍሪቀ ለቀርበ ይማም ሰላም ቅያደት ጀብሀት ተሕሪር ወያኔ ትግራይ ልትከቦቱ እት ህለው፣ ሕኩመት ኢትዮጵያ እግል ለህድግ ሰላም ከበተቱ ሚ ኢኮን እንዴ አምሸሸት ምኑ፣ እት ዮም 12 ሰብተምበር ቅዋት ትግራይ እት ገሌ ደዋይሕ አቅሊም አምሐረ ህጁም ወደው እቼ ለልብል ሸሬሕ ፍግርት ህሌት። ቅስም ካርጅየት ትግራይ እብ መናሰበት ሰነት ሐዳስ እብ ግእዝ እተ አፍገረዩ ሸሬሕ፣ ወካይል ትግራይ እተ እብ እትሓድ አፍሪቅያ ለልትመቃረሕ ህድግ ሰላም እግል ልሻርኮ ክምቱ እንዴ ሸርሐ፣ ቅዋት ትግራይ ሐርብ እብ ሸፋግ እንዴ ባጥራ፣ እት ሰላም እግል ልሻርኮ ሓርያም ክም ህለው ለቅስም ሐበረ። ቅያደት ትግራይ፣ ለእብ እትሓድ አፍሪቅያ ይሙም ለሀላ ርኢስ ናይጄርያ ለዐለ አለሳንጆ ኦባሳንጆ፣ ዲቡ ስቀት ክምሰል አለቦም ወለህድግ ሰላም፣ እብ አትመቃርሖት ናይለ አዜ ምን ስልጠቱ ልሳራሕ ለሀላ ርኢስ ኬንያ ኡሁሩ ኬንያታ እግል ልትመቃራሕ እንዴ ጠልቦ ጸንሓም ቶም። ሕኩመት አቶብያ ለእብ እትሓድ አፍሪቅያ ርቱብ ለሀላ ህድግ ሰላም ዲቡ ለትሻርክ ሰብዕ ነፈር ለበ ልጅነት ክም የመመት፣ ቅያደት ትግራይመ አዜ ምን እሊ ሐርብ ሐዲስ አንበታ፣ ድቁጣት ዐስከርየት ገብአቶም ሀላ እታ ልትበህል እቱ ለሀላ ወቅት፣ እተ ህድግ ሰላም ለሻርኮ ወካይሎም ክም የመመው ሐበረው። ሕኩመት አቅሊም ትግራይ እታ ምስል ሕኩመት ፌደራል ኢትዮጵያ ለገብእ ህድግ ሰላም፣ ሀለዮት ቅዋት ትግራይ፣ እስትፍታእ፣ ምልክየት ገርብ አርድ ትግራይ ወብዕድ መጣልብ እት ቤዕ ወሽራክ ክም ኢለአቴ እንዴ ልትካሐዶ እት ህለው፣ ሕኩመት ፌደራል ኢትዮጵያ ለህድግ ሰላም እት ሐንተ መራቀበት ደስቱር ኢትዮጵያ እግል ልግባእ፣ አምን ወስያደት ኢትዮጵያ እት ብቆት ለኢካሬ ሽሩጣት እንዴ ትቀድም ጸንሐት ተ። እትሓድ አፍሪቅያ ወብዕዳት ብዝሓት መአሰሳት ዐለም፣ ለእብ ቅያደት ትግራይ ንስእት ለህሌት ከጥወት ሐዳስ ዲብ ለአይደ፣ ለዲብ ዮም 13 ሰብተምበር ለገብአ ዘብጥ ጣኢራት፣ ለዲብ ፍንጌላ እተ ሐርብ አትያም ለህለው፣ ዲብ ሕድ ስቀት ክም ኢተህሌ እሎም ለለርኤ ቱ ልትበህል ሀላ። ዎሮት ውቁል በዐል ስልጠት ኢቶብያ፣ ቅዋት ትግራይ ስልሖም ሐቆ ከረው ቱ፣ እት ህድግ ሰላም እግል ልትበጸሕ ለቀድር እት ልብል ሸርሐ። ወዚር ዴጣን ጌተ ዲያንዳ፣ እት ዮም 12 ሰብተምበር እት ትዊተር እተ ነሽረዩ ክቱብ፣ ሕኩመት ኢቶብያ ምስላ ስልሑ ካሪ ለኢሀለ ቅዋት ትግራይ እት ህድግ ሰላም እግል ትእተ ክም ኢትቀድር ለለሐብር ረአይ ሃይብ ሀላ። ለበዐል ስልጠት፣ ለቅዋት ትግራይ ንሱእ ለሀላ መትከባት ህድግ ሰላም መባደረት ኢጃብየት ምንማተ፣ ለህድግ ሰላም እግል ልትዐወት ቅዋት ትግራይ ስልሖም እግል ልክረው ምህም ክምቱ ወደሐ። ቅያደት ትግራይ ረአይ ናይ እሊ መስኡል እተ ዶሎም ክም ኢትከበተው ተአመረ። ቀደም እለ፣ ቅያደት ትግራይ እት እትሓድ አፍሪቅያ ወእበ እትሓድ ይሙም ለሀላ ርኢስ ናይጄርያ ለዐለ ኦባሳንጆ ኦባሳንጆ ስቀት ክም አለቦም ወለህድግ ሰላም እበ ምን ስልጠቱ ልሳረሕ ለሀላ ርኢስ ኬንያ ኡሁሩ ኬንያታ እግል ልግበእ ጠልበ ዐለው። እትሓድ አፍሪቅያ ህዬ ስልጠት ርኢስ ናይጄርያ ለዐለ ኦባሳንጆ ኦባሳንጆ ሰነት እግል ቲዚድ ክም ቀረረ መፈወድ እትሓድ አፍሪቅያ ሙሳ ፈኪ ሐበረ። መትከበቶት ህድግ ሰላም ቅያደት ትግራይ እብ ቅዋት አምሐራ፣ ዐፈር ወሐሽም ሸዕብየት ከብቴ እግል ትርከብ ክም ኢኮን ለትአመረት ክም አለቡ እንዴ አሸረው ተቃሪር፣ እብ ፍንቲት ቅዋት አምሐራ፣ ቀድየት ምልክየት ወልቃይት፣ ጸገዴ ወሑመራ ለእብ ቅዋት ትግራይ ልትቀደም ለሀለ ሽሩጣት ሐቆ ኢትሸጠበ፣ ለህድግ ሰላም ክም ኢልትከበቱ ቱ ለሐብሮ ለህለው። እት ዮም 24 አቁስጡስ ካልእ ዶል ሐርብ ሐቆ ለተአንበተ፣ ዴሽ ሕኩመት አቶብያ ምስል ቅዋት አምሐራ፣ ዐፈር ወዴሽ ሸዕብየት እንዴ ተዓወነ፣ ልትሓረቦም ክም ህለ እንዴ ሐበረው ቅዋት ትግራይ፣ ቅያደት ትግራይ ፈጅአት እግለ ህድግ ሰላም መትከባተ ለትፈናተው ጀሃት ረአዮም ሀይቦ ህለው። ሰሮም ቅዋት ትግራይ እተ ሐርብ ከሳረት ሰበት ሳደፈቶም ቱ ልብሎ እት ህለው፣ ሰሮም ላኪን ቅያደት ትግራይ ምነ ሐርብ ለቀድየት እብ ህድግ ሰላም ምን ትትባላሕ ዝያድ መክሰብ እግል አቅሊም ትግራይ ክምተ ሰበት ፈሀመው ቱ ለልብልመ ኢትሐገለው። ሕኩመት ፌደራል ኢቶብያ ወቅያደት ትግራይ ዲበ ሐርብ ክል ምኖም ልትዐወት ክም ህላ፣ ዲብ አተዋስል እጅትማዒ ምንመ ሸርሐው፣ እት አርድ ለህሌት ሓለት ዐስከርየት እብ ሑር ላተ ሳልሳይ ጀሀት እግል ትትአከድ ቃድረት ይህሌት። እሊ ክእነ ዲብ እንቱ፣ ለዲብ ጅቡቲ እግል ልግበእ ቱ ልትበህል ለሀለ ህድግ ሰላም፣ ክልኢቶም ጀሃት እብ ስቱር ናቅሾ ህለው ለልብል ከበር አስክ አዜ ተአኪደት ራክብ ይሀለ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።